ଝଗଡ଼ା କରୁଥିଲେ। କାଁ ବୋଇଲ? ତମର ଘରେ ଭୁଜି ହେଲେ କିଏ ନା ତାଙ୍କର ଜାତି ବୋଇଲେ। ନାଇଁ ହେଇପାରେ ଗୋ ପିଲା, ଟିକେ ପଚରାମା ମାନେ କେଁ। ମାମୁଁ ଗୋ, ଇଆଡ଼େ ଆସ, ପଚରାମା। ଆଗୋ ଶୁଣ ଶୁଣ କଲା କାହ୍ନୁ, ଆର୍ ମଦନ ମୋହନ ମୋର ବାପ ଧନ। ଆର୍ ଉତ୍ତର କହିବ ବାପ, ପଚାରିବି ପ୍ରଶ୍ନ ମୋର ବାପ ଧନ। ଆ ଶୁଣ ଶୁଣ କଲା କାହ୍ନୁ, ମଦନ ମୋହନ ମୋର ବାପ ଧନ। ହ୍ୟାଲୋ। ବାବୁ ଗୋ, ଆରେ ମହାଭାରତ ଯୁଦ୍ଧରେ କି ଲାଭ ପାଇଲ ମୋର ବାପ ଧନ? ଆରେ ଅର୍ଜୁନ ରଥରେ ତୁମେ ସାରଥି ସାଜିଲ ମୋର ବାପ ଧନ। ବାବୁ ଗୋ, ସେ ମହାଭାରତର କଥା ଗୋ ପିଲା, ସେ ଅର୍ଜୁନର ସାରଥି ତମେ କେନ୍ତା ସାଜିଥିଲ? ଆଚ୍ଛା। ସେଟା ବି ସବୁ ଗୁଟ ଗୁଟ ବୁଝେଇ କହେବ। ହଁ, ହଁ। ନାଇଁ କେଁ, ମାମୁଁ ଗୋ? ଆରେ କଥା ତା କହ ମତେ ଗୋ, କହ ମତେ, ଆ ଶୁଣୁଥିବେ ପଣ୍ଡିତ ଜନତେ ଗୋ, ପଣ୍ଡିତ ଜନତେ। ବାବୁ ଗୋ, କହ ଗୋ ପିଲା, ଇ କଥା ଯଦି କହ ବୋଇଲେ ସତେ ସେ କୃଷ୍ଣ ଭଗବାନ ଆଇଛନ୍ ବୋଇଲେ ଆମେ ଜାନମୁ। ନାଇଁ କେଁ? ଯେତେ ପାରୁଛ ଜଲଦି ଜଲଦି କହ ଗୋ ବାବୁ। ଆଚ୍ଛା। ହଏ, ହଏ। ଶୁଣ ରେ ସଜନୀ, କହିବା ତ ବାଣୀ, ଆର୍ ଯାହା ପଚାରିଲ ମତେ। ଶୁଣ ରେ ସଜନୀ, କହିବା ତୋର ବାଣୀ, ଯାହା ପଚାରିଲ ମତେ। ଆରେ ଗୋଟି ଗୋଟି କରି କହିଦେବି ମୁହିଁ। ଆରେ ଗୋଟି ଗୋଟି କରି କହିଦେବି ମୁହିଁ। ଆରେ ଶୁଣୁଥ ତୋର କର୍ଣ୍ଣ ପଥେ ରେ, କର୍ଣ୍ଣ ପଥେ। ଆରେ କହୁଛେ ରେ ମୁଇଁ ତୋତେ। ଶୁଣୁଥ ତୋର କର୍ଣ୍ଣ ପଥେ ରେ, କର୍ଣ୍ଣ ପଥେ, କହିଦେବି ରେ ତୋତେ। ସଖା ହୋ, ଏବେ ଟିକେ କାଁ କାଣା ଦେଲ କାଁ, ସେ ଯେ ଜଲପାନି ଟିକେ ଯେ ଏବେ ତାକତ ବଢିଛେ, ଏବେ ଟିକେ ଭଲ ବାଜୁଛେ। ଇଏ ଛୁଆ ପୁତର ମା ହେଇଗଲେ ନ, ଛୁଆ ପୁତର ମା ହେଇଗଲେ ନ। ତ ବାବୁରେ, ଆର୍ କାଣା ହେଇଛେ? କାଣା ହେଇଛେ ଗୋ ବାବୁ? ହେଁ? କାଣା ହେଇଛେ ଗୋ ମୋରି ଗେହ୍ଲା? ତ ସଖା, ଯେତେବେଲେ କୃଷ୍ଣ ଭଗବାନ କାଣା କରିଥିଲେ? କାଣା କରିଥିଲେ ଗୋ? ଉଡ଼ଙ୍ଗ ଦେଶର ଚିତ୍ରସେନ ରାଜାଙ୍କୁ, ହଁ, ଡାକିକରି ଗୋଟେ କହିଥିଲେ। ସତେ କେଁ? ଯେ ହେ ରାଜନ, ତମେ ପାଣ୍ଡବ ପକ୍ଷରେ ଲଢ଼ବ କି କୁରୁ ପକ୍ଷରେ ଲଢ଼ବ? ହଁ, ହଁ। ତ ସେ ରାଜନ କହିଥିଲେ, ହଁ ଗୋ। ହେଁ? ପ୍ରଭୁ, ଯଦି ଆମକେ ଲଢ଼ବାକେ ଦଉଛ ପ୍ରଭୁ, ଦୁଇ ଲୋକର ସେବା କରବାକେ ଦିଅ, ଆମେ କାହାର ପାଖେ ନାଇଁ ଲଢ଼ୁ। ଆମେ କୁରୁବଂଶକେ ଆଉ ପାଣ୍ଡବ ବଂଶକେ ରାନ୍ଧି ବାଢ଼ି କରି ଆମର ସୈନ୍ୟମାନେ ସବୁ ଖୁଆମୁ। ସତେ କେଁ? ତ ଇ କଥାଟା ଉଡ଼ଙ୍ଗ ଦେଶର ଚିତ୍ରସେନ ରାଜା କହିଥିଲେ। ରାଜା ଥିଲେ। ତ ଦୁଇ ପକ୍ଷକେ ଆମେ ରାନ୍ଧି ବାଢ଼ି କରି ଖୁଆମୁ। ହଁ, ହଁ। ତ କେନ୍ତା କରି ଜାଣୁଥିଲେ ଯେ ଆଜ୍ କେତେ ଲୋକ ମରବେ ଯେ ସେତେ ଲୋକ ରାନ୍ଧା ବାଢ଼ା ନାଇଁ କରୁ? ହେ କଥାଟା ତ କହିଦେ ଗୋ ପିଲା। ତ ବାବୁରେ, ଆରେ ଦିନେ ଶ୍ରୀକୃଷ୍ଣ ରୋଷେଇ ଶାଳକୁ ଗଲେ ଗୋ, ରୋଷେଇ ଶାଳକେ। ରୋଷେଇ ଶାଳରେ ସେ ବସିଥିଲେ ଗୋ, ସେ ବସିଥିଲେ। ଚିତ୍ରଙ୍କର ସାଙ୍ଗେ ସେଇ କଥା ଯେ ହୋଇଲେ, ସେ କଥା ହୋଇଲେ। ତ ବାବୁରେ, ଯେତେବେଲେ ଦିନେ ସେଇ ଚିତ୍ରସେନ ରାଜା ରୋଷେଇ ଶାଳକେ ଯାଇକରି ଚିତ୍ରସେନ ରାଜାଙ୍କ ସାଙ୍ଗରେ ଦୁଃଖର ସୁଖର କଥା ହଉଥିଲେ। ହଁ। ସେଇ ସମୟରେ ତାଙ୍କର ପ୍ରିୟ କାଣା ଥିଲା ରେ ବାବୁ? କାଣା ଥିଲା? ଗୁଟେ ମୁଗଫୁଲି, ଚିନା ବାଦାମ, ଚିନା ବାଦାମ। ତ ସେ ଜିନିଷଟା ତାଙ୍କର ପ୍ରିୟ ଥିଲା। ଡେଲି କାଣା କରୁଥିଲେ? ବେଶ, ଡେଲି ଯାଇକରି ସେଇ ରୁଷ ଶାଳରେ ବସିକରି ସେମାନେ ଖାଲି ନିକେ ନିକେ କରି ମୁଗଫୁଲି ଖାଉଥିଲେ। ସତେ। ତ ରେ ବାବୁ, ଯେନ୍ ଦିନେ ଯେତେଟା ମୁଗଫୁଲି ଚୁକା ପଡ଼ିଥିବା, ହଁ, ତ ସେ ଦିନେ ସେତେଟା ସୈନ୍ୟ ମରବେ। ତ ସେତେ ଜଣର ରୁଷେଇ ଚିତ୍ରସେନ ରାଜା ନାଇଁ କରୁଥାଏ। ଆଚ୍ଛା, ଆଚ୍ଛା। ତ ବାବୁରେ, ତ କାଣା ହେଇଥିଲା, ଦିନେ ଯେତେବେଳେ ଦେଖଲେ, ଧ୍ୟାନ କଲେ ଯେ ମୁଗଫୁଲି ଚୁକା ଏତେଟା ଗଦା ହେଇଛେ, ମାନେ ଆଜି ଏତେଟା ମରବେ କେ ବୋଲି ଚିତ୍ରସେନ ରାଜା ତାଙ୍କର ମନେ ଟିକେ ଭାବଲେ। ଭାବୁଛନ୍। ତ ଭାବଲେ, ହଉ ଟିକେ ମୋର ସନ୍ଦେହ କେନ୍ତା ଅଛି ଦେଖୁ। ଦେଖ। ଯେତେବେଳେ ବାବୁରେ ଯୁଦ୍ଧ ଆରମ୍ଭ ହେଇଛେ, ସନ୍ଧ୍ୟାରେ ଯେତେବେଳେ ଯେ ଗଣନା କରିଛନ୍ ଯେ ସେତେଟା ମରି ଯାଇଛନ୍। ସତେ କେ? ତ ସେଇ ଦିନକୁ କାଣା କରିଛେ ରେ ବାବୁ? ଆଁ? ଖୁବ୍ ସିଝି ଯିବା। ହଁ। ଶିକାର ଭଲ ନାଇଁ ଲାଗେ। ତ ବାବୁରେ, ସେଥିପାଇଁ ଚିତ୍ରସେନ ରନ୍ଧନା କରିଲେ, ସେ ରନ୍ଧା କରିଲେ। କୁରୁବଂଶ ପାଣ୍ଡବଙ୍କୁ ଭୋଜନ ଦେଇଲେ, ସେ ଭୋଜନ ଦେଲେ। ତମେ ଯାହା ପଚାରିଥିଲ, ତାହା ତ ତମକେ ବୁଝେଇ କରି କହିଲୁ। ହଁ ଗୋ ବାବୁ। ତ ହେଲା କି? ଏ ମା, ଶୁଣି ରାଧିକା ହୋଇଲେ ମୌନ, ଶୁଣି ରାଧିକା ହୋଇଲେ ମୌନ। ଆଗୋ ମଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଖଞ୍ଜା କଲି ସହିତେ, ଶ୍ୟାମ ଭିତରକୁ ଗଲି। ରାଇ ରାଇ ବଳି ବେନି ଭୂଇଁ ତଲି, ନାରାୟଣ ନାରାୟଣ ହେ। ଯାଇ ପଲଙ୍କରେ ମୁଁ ବସିଲି, ନାରାୟଣ ହେ। ଛୁଆ ନି କାନ୍ଦବା ନା କେଁ? ଠିକ୍ ଅଛି, ଛୁଆର ମା କେ ଯାଇ ପିଆବୁ କେଁ? ତାର ମେସି ଏ ତୁଇ, ତାର ମେସି ଏ। ହଁ, ଏ ମା, ତାର ମେସି ଏ ପୁତା। ତାର ମେସି ଏ ରେ, ତୁଇ କେହେ ଯୁ ଟିକେ। ସେ ସମୃଦ୍ଧିର ଆଜି ବାର୍ଥଡେ ଉପଲକ୍ଷେ ଏହି ଦଣ୍ଡଟା ହଉଛେ। ଭଗବାନ ତାକେ ଭଲ କରି ରଖିଥାଉ, ବଳ ଆନନ୍ଦେ କେବା। ଏହି ଗାଁର ଦେବାଦେବୀ ଭଗବାନ ଗୁଡ଼ାଇ ରଖିଥାଉ, ବଳ ଆନନ୍ଦେ କେବା। ମା ସରସ୍ୱତୀ ତା ବିଦ୍ୟା ଭଣ୍ଡାର ଦଉ, ବଳ ଆନନ୍ଦେ କେବା। ତ ବାବୁରେ। ଶୁନ ତ, ଶୁନ ତ, ଛୁଆ ତ ଛିନଲ, ମୁଇଁ ଜାନନି ଯେ, ମୁଇଁ ଜାନୁଛେଁ, ତାମିଲନାଡୁ ନୁ ଫିରିଛନ୍, ଲାଖ ଲାଖ ଟଙ୍କା ଦେଇକରି ଖର୍ଚ୍ଚା ବି କରିଛନ୍ ଯେ, ମୁଇଁ ଜାନୁଛେଁ, ଧରି ଧୁରା ସାରଲ ନ। ହଁ, ବମ୍ବେ ଯିବୁ କେଁ? ହଁ, ହଁ, ଯେ ଛୁଆକେ ତ ଧରଲ। ମୁକଲାମି ମୁଇଁ ଯେ, ମୁକଲାମି ମୁଇଁ, ତାର ବବା ମୁଇଁ ଯେ। ଯେନ୍ତା ଦିନେ ଯଶୋଦା କୃଷ୍ଣକେ ଧରିକରି ଦୋଳି ଗୀତ ଗାଇ ଦଉଥିଲେ, ଟିକେ ବାଗି ବାବ ନନୀକେ ଟିକେ ଟିକେ, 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 ସ୍ଲାଇଡ୍ ଟିକେ, ସ୍ଲାଇଡ୍। ଏ ତୁଇ ମୋର୍ ସୁନା, ତୁଇ ମୋର୍ କୁନା, ତୁଇ ଗୋପର ରାଜା। ଏତେ ରାତିରେ କାହିଁକି ଧନ, ଏତେ ରାତିରେ କାହିଁକି ଧନ ହେଉଛୁ ରେ ଅବୁଝା। ସମୃଦ୍ଧି ସୁନା ଝିଅରେ, ତୁ କାଉ କାଉ ଶୋଇଯା। ସମୃଦ୍ଧି ସୁନା ଝିଅରେ, ତୁ କାଉ କାଉ ଶୋଇଯା। ଏ ଦୁଧୁ ଭାତ ଖୋଇଦେବି, ଆନନ୍ଦରେ ଶୋଇବୁ। ଆନନ୍ଦରେ ଶୋଇବୁ। ମା ବାପା କଥା ମାନି ଭଲ। ଭଲରେ ତୁ ଚଲିବୁ। ମା ବାପା କଥା ମାନି ଭଲରେ ତୁ ଚଲିବୁ। ସ୍ୱର୍ଗରୁ ଚାନ୍ଦ ଆଣିଦେବି ମୁଁ, ସ୍ୱର୍ଗରୁ ଚାନ୍ଦ ଆଣିଦେବି ମୁଁ, ଖେଲିବୁ ଗୋପରାଜା। ସମୃଦ୍ଧି ସୁନା ଝିଅରେ, ତୁ କାଉ କାଉ ଶୋଇଯା। ସମୃଦ୍ଧି ସୁନା ଝିଅରେ, ତୁ କାଉ କାଉ ଶୋଇଯା। ଦେଖ, ନିନି କେତେ ଦେଲେ, ଯେନ୍ଟା ଆମେ ଏ ମା, ଗହନା ଧରିଛ। ହଁ। ତାର ବୁଆ ମା ମୁକଲାବେ ତାଲି। ଆଚ୍ଛା, ଆଚ୍ଛା। ହଁ, ଇନ ମୁକଲେ କଣ ଯେ ନେବେ? ନିନି କେତେ ସମୃଦ୍ଧି ବୋଲିକରି ନାଁ ଦେଇଛନ୍। ହେଲେ ଇଟା ତ ତାକର ଜାତକ ନା, ଆମେ ଡଢୁଆ ମାନେ ଗୁଟେ ନାଁ ବାଛ। ଦେବ। ଯେ ଡାକବେ ସେଟା ନାଁ କର। ଏ, ମୁଇଁ ଯେନ୍ ନାଁ ଦେମି ସେ ନାଁ ରଖବ। କେନ୍ ନାଁ ରେ? ନା ତ ପଞ୍ଚାୟତ କରିମି, ସବୁ ଲୋକେ ଡାକମି। ହଁ ଯେ କେନ୍ ନାଁ? ନି ଗୋ, ଏ! ତୁଇ କେନ୍ ନାଁ ଦେଇ ପାରବୁ? ହଏ ଗୋ, ହେ କେନ୍ ନାଁ ଦେବା? ହେତେ ତ କୁକୁର ଶୁଙ୍ଘେନି, ମାକର ଭୁକେନି, ଗଧ ପାଡ଼େନି। ରାଇଗଡ଼ର ବନ୍ଧା କୁବି।